ሰላመትና ትከበቶ ትረይም ወቅሩብ እንደጋኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኮ አክባር ቀድም እግልኩም ወአሰልፌ ለዐባይ ርእስም። ጌምያይ ርኢስ እግል ኤረትርዪን ስካን ጁባ ወድዋራ ሰሚናር ወዳ። ዮም ሳልሳይ አምዕሉ ለአተላላ ጂሮ ዲ ኢታልያ ኤረትሪ ቢንያም ግርማይ ራብዓይ ፈግራ። ሸባብ ዲብ ወሰቆት ወክታበት ታሪክ አማን እግል ልክደሞ ሊከ ትቀደመት። ዐውል ነብራ እብ ደረጀት እዲና ቀሌ ክም ሀላ እድንየት መነዘመት አሸረት። ዲብ ድዋራት ስዌዝ ካናል እበ ገብአ ህጁም እርሃብ አንፋር ዴሽ ምስር ትቀተለው። ቅብለት ኮርያ ጀርቤ ሚሳይል ባሊስቲክ ክም ወዴት ግብለት ኮርያ አትአመረት። ጌምያይ ርኢስ ወመስኡል ሕስር ሲያሰት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ የማነ ገብረአብ፣ እት ዮም 7 ማዮ እግል ኤረትርዪን ስካን ጁባ ወድዋራ ሰሚናር ወደ። አሰይድ የማነ፣ አያ ህሌና ወእስክ አያ እንገይስ ህሌና እታ ልብል ርእስ፣ ሸዐብ ወሕኩመት ኤረትርያ እት ሐልፋ 60 ሰነት እምበል ዕርፍ ዲብ ንዳል ሕርየት ወመጋብሀት ድቁባት ድወል ዐለም ከድሞ ክም ጸንሐው ሐቆለ ሸርሐ፣ ኤረትርያ እብ እቅትሳድ እግል ትጠወር ወመናበረት መዋጥኒና እግል ተአስኔ ቅድረት ክም በ፣ እሊ እግል ልትአከድ ህዬ መስኩበታ ወናይ መንጠቀት ሰላም ወመዓውነት እግል ተሐቅቅ እብ አውለውየት ሸቀ ክምሰል ህሌት ወደሐ። መትቀዳም ወተጠውር ድወል ወመጅተመዓት እብ ሕኩማት ሌጣ ለልሸቀ ክም ኢኮን ለሐበረ አሰይድ የማነ፣ ዶር እት ከርስ ዐድ ወካርጅ ለነብሮ መዋጥኒን ምህም ክምሰልቱ፣ ዲብ ግብለት ሱዳን ለነብሮ ኤረትርዪን ሕሩባት መጋብሀት ልጁእ እንደ ተዐደው፣ ወጠንያይ እትሓዶም እግል ለአደቅቦ፣ ክምሰልሁመ ናይ ተዕሊም ወእቅትሳድ መቅደረቶም እግል ለዓቡ ወዓይላት እግል ልርፍዖ ሊከ ቀደመ። ዲብ ደንጎባ መሻርከት አብካት ክሰአት ረአስማል ዲብ ኤረትርያ፣ ሓለት መንጠቀትነ ወናይ ለመጽእ በርናምጅ ሕኩመት ለከስስ አስእለት ወአራእ ሐቆለ ቀደመው፣ ዲብ ሕኩመቶም ወገበይ መርሒታ ለቦምቱ ደማነት አሸረው ወምኖም ለልጠለብ እግል ለአትምሞ ዱልያም ክምሰል ህለው ሄነ አከደው። ዮም ሳልሳይ አምዕሉ ለአተላላ ዕልብ 105 ጅግረ ዐጀላት ጂሮ ዲ ኢታልያ፣ ነፈር ፈሪቅ ቤልጂም ኢንተርማርሼ ኤረትሪ ቢንያም ግርማይ ራብዓይ ፈግራ። ዲብ እሊ 201 ኪሎ ሜተር ለገልበበ ጅግረ፣ እሙር ወድ እንግሊዝ መጃግራይ ነፈር ፈሪቅ ኩክ ስቴፕ ማርክ ካቫንዲሽ እብ 4 ሰዓት 55 ደቂቀት ወ39 ሳንየት አወላይ ፈግር እት ሀላ፣ ቢንያም ወቅት እንደ ኢከስር ራብዓይ ደረጀት እንደ ጸብጠ ጅግራሁ አትመመ። ዲብ እሊ ምን ዮም 6 እስክ ዮም 29 ማዮ ለለአተላልህ ጂሮ ዲ ኢታልያ ሰነት 2022፣ ዲብ አወላይት መርሐለት ካልኣይ ለፈግራ ኤረትሪ ቢንያም ግርማይ፣ ዲብ ሰልፋይ መሻረከቱ ዲብ ጅግራታት ግራንድ ቱር፣ ምንላ ዲብ ወሳእል እዕላም ሕስር ህዩቦም ለሀላ መጃግረት ጋብእ ሀላ። ጂሮ ዲ ኢታልያ ሐቆ ፈጅር 10 ማዮ ሰነት 2022፣ 172 ኪሎ ሜተር ለገልብብ ራብዓይት መርሐለት እግል ለአተላሌ ቱ። ታሪኩ ኖሱ ለኢከትብ በዐል ታሪክ ሰበት ኢገብእ፣ ሸባብ ዲብ ወሰቆት ወክታበት ታሪክ ተረቶም እግል ልወቅሎ፣ ኬትባይ ወባሕስ ታሪክ አሰይድ አለምሰገድ ተስፋይ ሊከ ቀደመ። አሰይድ አለምሰገድ እት ዮም 6 ማዮ እግል ሸባብ ሸቃለ አቅሊም ግብለት መዲነት መንደፈራ እተ ወደዩ ሰሚናር፣ መፍሁም ወጠን ወወጠንየት ለከስስ ሸርሕ ሐቆለ ቀደመ፣ ሸባብ ዌርሰት መስተቅበል ወሬፍዐት እማነት ሰበት ቶም፣ ታሪክ ወጠኖም ወሸዕቦም እንደ አመረው፣ እብ ሽዑር ወጠን፣ ምራድ ውቅል ወፍቲ አፍካሮም እብ ወጠን እግል ልትቃነ ተሐሰበ። ታሪክ መደርስ ቱ ለቤለ አሰይድ አለምሰገድ፣ ታሪክ እትጃህ እንደ አጽበጠ መጋብሀት ሰበት ወቅል ዲብለ ተለ አጅያል ሓለፎቱ ዋጅብ ወጠን ክምሰልቱመ ወደሐ። መሻርከት ህዬ እሊ ሰሚናራት እግል ለአተላሌ፣ አክትበትና ታሪክ ዲብ ሀገጊት ወብዕድ እግል ልተርጀም ወዲጂታል እግል ልግበእ ወዲብ መክተባት እብ ቀሊል እግል ልትረከብ ለልብል ወብዕድ አራእ ወአፍካር ቀደመው። ዲብ መከለሲ ለሰሚናር ሙዲር ዓም ፈርዕ እዳረት ወማልየት አቅሊም ግብለት አሰይድ ተኪኤ ተወልደ፣ አሰይድ አለምሰገድ ለወደዩ ሰሚናር እንደ ሐመዳ፣ ኤርትርያይ መዋጥን እብ ዓመት ወሸባብ ህዬ እብ ፍንቱይ ለመድ ቅራአት እግል ለአስብቆ፣ ታሪኮም እግል ለአምሮ፣ እግል ልወስቆ ወልክተቦ ትፋና። ልጅነት ፓራ ኦሎምፒክ ኤረትርያ ወጠንየት ሳምን ርያደት ምስኩናም ምን ዮም 9 እስክ 14 ማዮ ዲብ አስመራ ክምሰል ትገብእ ሐበረት። እሊ ለከስስ ተቅሪር ብነ፣ ተፋሲሉ ሄኒ ምን መንሱር ዐስማን። ልጅነት ፓራ ኦሎምፒክ ኤረትርያ፣ ወጠንያይት ሳምን ርያደት ምስኩናም ምን ዮም 9 አስክ ዮም 14 ማዮ ዲብ አስመራ ክም ገብእ ሐበረት። ርኢስ ለልጅነት አሰይድ ሀይሉ አስፍሃ እግል ወሳእል እዕላም ቀበት ዐድ እተ ሀበየ ሸርሕ፣ ለሳምን ርያደት ምስኩናም እብ መናሰበት ዕድውየት ኤሪትርያ ዲብ እድንያይ ጅግራታት ፓራ ኦሎምፒክ ወ31ይት ሰነት ሕርየት ኤሪትርያ ለትነዘመ ክም ቱ ሐበረ። ለዲብ ስታድዩም አስመረ፣ መዐስከር ደንደን፣ መድረሰት በሐር ቀየሕ ወጂምናዝየም ደንደን ለገብእ ወጠንያይ ጅግራታት ሳምን ርያደት፣ 235 ምስኩናም ርያዲን ዲብ ሴዕ ጅንስ ርያደት ክም ሻርኮ፣ አሰይድ ሀይሉ እብ ተውሳክ ሸርሐ። መሻርከት ርያዲን እግል መደት ኦሮት ወርሕ እት ለገብአ ጅግራታት ወተማሪን እንዴ ትጻረው፣ ናይ መሻረከት በክት ለረክበው ክምቶምመ ወደሐ። ወጠንያይት ሳምን ርያደት ፓራ ኦሎምፒክ ኤሪትርያ፣ ጅግራታት አትሌቲክስ፣ ባስኬትቦል፣ ባድሜንቴ፣ ቴንስ አርድ፣ ትልህያ ዳርት፣ ጅግራ ዐጀለት፣ ኮበሪት እገር፣ ቦል ጎል ወብዕድ ለከምከማቱ። ርኢስ ወጠንያይት ልጅነት ፓራ ኦሎምፒክ ኤሪትርያ አሰይድ ሀይሉ አስፍሃ ዲብ ደንጎባ፣ እለ ሳምን ርያደት እት ረአስላ ዲብ ምስኩናም ለተህሌ እግላ መንፈዐት ሐረከት ወበቃዐት ለትከልቀ መስኩበት ደሚርመ ቀላል ክም ኢኮን አፍሀማ። ኤሪትርያ ዲብ ለትፈናተ መናሰባት ዲብ ጅግራታት አትሌቲክስ ዐረባት ምስኩናም እዲና ሹርክት ምንመ ዐለት፣ ዕዱ እድንያይት ልጅነት ፓራ ኦሎምፒክ ሰበት ይዐለት፣ መሻረከታ ክመ ትትሐዘ ይጸንሐት። ኤሪትርያ እት ዮም 11 ዲሰምበር ሰነት 2021 ዲብ ታይዋን እት ለገብአ እጅትማዕ ዓም እብ ሶት ውቅል ዕዱ እድንያይት ልጅነት ፓራ ኦሎምፒክ ክም ገብአት ልትአመር። እብ አሳስ እሊ ህዬ፣ ዲብ እለ ሳምን ርያደት ለትትሰጀል ፍገሪት ንቃጥ ወወቀት፣ ዲብ ከዚነት ሐብሬ እድንያይት ልጅነት ፓራ ኦሎምፒክ እግል ትትሰጀል ክምቱ እሙር ህላ። መክተብ መውል አቅሊም ጋሽ ባርካ ዲብ ሽብህ መዳይን ወብሩር አፍረዓት እንደ ፈትሐ፣ ዲብ አትሓያስ መናብረት ምዋጥኒን ዶሩ ወደ ክምሰል ሀላ ተአመረ። መስኡል መክተብ መውል ባርንቶ አሰይድ ሞጎስ መሓሪ ምስል ኤሪና እተ ወደያ መቃበለት፣ ከደማት ሰሉፍ እብ መጅሙዓት እብ ብሕታ ወእግል ለሸቁ ወእግል ሸቃላ ክም ልትሀየብ፣ እብ ፍንቱይ እቅትሳዶም እግል ለአስኑ ማል ለለሐግሎ ጀህት መጅተማዕ ሕስር ውቅል ክምሰል ትገብእ እግሎም ወደሐ። ለእብ ገበይ መርከዝ አቅሊም ባርንቶ ለልትነዘም ወራታት፣ ዲብ ሰማን ሙዴርየት ዲብ 150 እዳራት ደዋይሕ ለህለያ 189 ባንካት ደገጊት ክም ልትበጻሕ፣ ዝያድ 20,000 መዋጥኒን መትነፈዐት ናይለ አብካት ጋብአም ክም ሀለውመ አፍሀመ። እስክላ ለተህየበት ሰልፈት 62 ሚልዮን ናቅፋ ክምሰልታ፣ ወዲብ ሰነት 2021 ሌጣ 21 ሚልዮን ናቅፋ ክምሰል ትወዘዐት፣ ወ22.5 ሚልዮን ናቅፋ ክምሰል ጀምዐ ሸርሐ። እብ ሰሉፍ ብዝሓት ዓኢላት አርወሐተን ክም ቀድረያ እንደ ወደሐ ሄኒ፣ ለበዝሐ ክፋል ሸዐብ ለአቅሊም መናበረቱ ዲብ ሐርስ ወርዕዮ ለአተንከበት ሰበት ተ፣ ምስል ስካን እታ ልትወጠ ሒናት ሽቅሎም ክምሰል ሰርግሎ ወደሐ። ሰሉፍ ዲብ አደቃብ ፈርያት ምን ኢገብእ፣ ዲብ ናይ ዮምየት እስትህላክ እግል ትውዓል ኢወጅብ ለቤለ አሰይድ ሞጎስ፣ ፈዛዐት ወአምር ዘባይን እግል ቲዚድ አትፋዝዖት ክምሰል ገብእመ አከደ። ሰይድ ሞጎስ መሓሪ ዲብ ደንጎባ፣ ሐት ሐቴ ዶል ዲብ ገበይ መትነፈዐት ሰሉፍ ወአግቡይ ብልሰት ለልትረአ ነዋቅስ ወተእኺር እግል ልትሰያሕ፣ እዳራት ዶረን እግል ልወቅል አትፋመ። ዲብ አስመረ ለህሌት መንበታይት ምግባይት ወካልኣይት ደረጀት መድረሰት ደንበ ሰምበል፣ ዲብ ወጠንያይ እምትሓን ዐስር ካልኣይ ፈስል ምን 3 አስክ 4 ንቃጥ ታምም ለአምጸው ስስ አንሳት ለብእቶም፣ 133 ደረሰ አንፋር ሳልሳይት፣ 33ይት ወ34ይት ደውረት ክድመት ወጠን ጀዋእዝ ሀበት። ዮም 7 ማዮ ዲብ ለገብአት መናሰበት፣ ሙዲር ለመድረሰት መምህር ሰመረ ስልጣን፣ ደረሳ ለረክበው ንቃጥ ውቁል፣ ፍገሪት ጅህዶም፣ ክምሰልሁመ ፍረ ሰዳይት ሙደርሲኖም ወዋልዴኖም ክምሰልቱ አከደ ወአሰናይኩም ቤለ። ርኢስ ልጅነት ዋልዴን እብ ጀህቱ፣ ፍገሪት ደረሳ እግል ትትወቀል ለገብእ ካድም ሕበር እንደ ሐመደ፣ ሰዳይቶም ክምሰል ወዱ አከደ። መስኡል ውሕደት ካልኣይት ደረጀት መዳርስ አቅሊም ምግብ መምህር ዮሃንስ ሰለሙን ህዬ፣ አደቃብ ዕላቀት ደረሳ፣ ዋልዴን ወሙደርሲን ምህመት ክም ተ አመርደ ወደረሳ ዝያድ እግል ልክደሞ መክረ። ዲብለ መናሰበት ፈዳብያም ሙደርሲን ወአንፋር ልጅነት ዋልዴንመ ጀዋእዝ ነስአው። ከበር እስትሽሃድ። ነፈር ሸሪከት ብድሆ ብናእ ዓም ገዲም ሙናድል አስገዶም ወልደማርያም ገብረወልዲ፣ ማለ 7 ማዮ ዲብ 65 ሰነት ዕምሩ እብ አመተ ኢተአመረት አስተሽሀደ። ዲብ ወርሕ ማዮ ሰነት 1974 ዲብ ተናዚም ቅዋት ሸዐብ ተሕሪር ኤረትርያ ለተሓበረ ሙናድል አስገዶም ወልደማርያም፣ ምደት ንዳል ዲብ ዴሽ ቅታል አሰክ ደረጀት መስኡል ፈሲለት፣ ክምሰልሁመ መስኡል ሸቅል ውሕደት ደራይብ ዝበ ወመዛባይ፣ ዲብ ፈርዕ መዋሰላት መስኡል አትፈረሮት፣ ሐቆ ሕርየት ህዬ ዲብ ለትፈናተ አፍረዓት ሸሪከት ብድሆ ብናእ ዓም እንደ ትወዘዐ፣ ሸዕቡ ወወጠኑ እብ መሰባል ለከድመ ምሔርባይ ቱ። ሸሂድ ሙናድል አስገዶም ወልደማርያም በዐል ፈራዕ ወአብ ስስ ውላድ ቱ። ዓደት ቀብሩ ህዬ ዮም ሰንበት ዐባይ 8 ማዮ አልዐስር ዲብ አካን መቅበረት ሹሀዳ አስመረ ተመት። ሸሪከት ብድሆ ብናእ ዓም እብ እስትሽሃድ ገዲም ነፈራ ሙናድል አስገዶም ወልደማርያም ለሰመዐ ሐዘን መሪር ዲብ ሸሬሕ፣ እግል ዐዱ መልህያም ንዳሉ ወመሻቂቱ ኤማን ወሰብር ለሀበኩም ትብል። ሓይሳም መተቅብለትና ሐቆላ መትዓደይት ሙሲቀት ሐጫር ህዬ አኽባር ካርጅ። ዐውል ነብራ ዲብ ወርሕ አብሪል ናይ እለ ሰነት ጎና፣ ምስላ ናይ ለሐልፈት ሰነት ዲብ ልትርኤ እብ ደረጀት ዐለም እብ ሐድ 30 ምእታይት ክምሰል ወሰካ መነዘመት ነብራ ወሐርስ ፋኦ ሐበረት። ዐውል አካል እብ ዓመት ሽንራይ ወዕፉን ህዬ እብ ፍንቱይ ክም ቀላ ተቃሪር ናይላ መነዘመት ለአሽር። ዲብ ዐውል አካል ሌጣ እንዴ ገብእ ዲብ ስከርመ ርኡይ ተቅይር ክም መጽአ ተአመረ። ዲብ ሰነት 2022 ዐውል ጠለባት አሳሲ ወሱክ ክም አርአ፣ ቀደም እለ ዲብ ልትሸረሕ ጻንሕ ቱ። ሐርብ ዩክሬን ለአግደ ሰበብ ናይ እሊ እብ ደረጀት ዐለም ክሉቅ ለሀለ ወሱክ ዐውል አሳሲ ጠለባት ክምሰልቱመ፣ ሓለት ጀው ወገሽለት ቫይረስ ኮሮናመ ምን አስባብ ክምሰልቱ ልትሐበር። እብ ሰበብላ ዲብ ዐውል ልትረአ ለሀለ ወሱክ ዲብ ድወል ብዝሓት ዲብ ነዐር ለአተጀሀ አሴራር ሰላም ገብእ ክምሰል ሀለ ልትአመር። ማለ 7 ማዮ ዲብ ድዋራት ስዌዝ ካናል እብ ለገብአ ህጁም እርሃብ ሐድ 11 ዴሽ ምስር ክምሰል ትቀተለው ተሐበረ። እብለ ዲብ ዐቅቢት መአሰሰት አጫርዮት ማይ ለትፈረረት ውሕደት ለአመመ ህጁም ብዕዳም ብዝሓም ክምሰል ተሓከረውመ ቅያደት ዴሽ መስር ሐበረው። መስኡልየት ለህጁም ለረፍዐት ጀህት ምንመ ይህሌት፣ ዲብ ድዋራት ናይ ሲናይ ድድ ሕኩመት መስር ህጁማት ወዱ ለጸንሐው እርሃብይን እግል ልግበኦ ክምሰል ቀድሮ ልትጌመም። ጄሽ መስር ሱልሓም እርሃብ እግል ለአብደ ምን ሰነት 2013 ሕሩባት ወደ ክምሰል ጸንሐ ተቃሪር ለአፍህም። ቅብለት ኮርያ ማለ 7 ማዮ ጀርቤ ሚሳይል ባሊስቲክ ክምሰል ወዴት ግብለት ኮርያ እንደ ሸርሐት ሸክወት አቀደመት። እሊ ጀርቤ ሐዲስ ምን ሳብሜሪን ክምሰል ትለከፈ ወዲብ ምፍጋር ጸሓይ ምልክየት ቅብለት ኮርያ ክምሰል ትፈንጀራመ ውዛረት ድፋዕ ግብለት ኮርያ እብ ተውሳክ አትአመረት። ቅብለት ኮርያ እት ዮም 4 ማዮመ ጀርቤ ባሊስቲክ ሚሳይል ክምሰል ወዴት ልትዘከር። ቅብለት ኮርያ እሊ ጀርቤታት እበ ከስስ ለሀበቱ ሸርሕ ይሀላኒ። ናይ ኒውክሌስ መቅደረታ እግል ልትደቀብ ቀራር ሕሉፍ እት ክምሰል ዐለት ላኪን ልትዘከር። ርኢስ አሜሪካ ጆ ባይደን ዲብ ወክድ ቅሩብ አስክ ግብለት ኮርያ ዝያረት እንደ ወዳ፣ ዲብ ተጠውር ሽብህ ጀዚረት ኮርያ እግል ልህደግ ስታት ሀላ እግሉ። ውዛረት ድፋዕ አሜሪካ፣ ፔንታጎን፣ ቅብለት ኮርያ ጀርቤ ጽዋር ኒውክሌስ እግል ቲዴ ትዳሌ ክም ህሌት እተ ሐልፈያ ሰለስ ምዕል ዲብ ተሐዝር ጻንሐት ተ። ርእስ አክባር እብ ድግማን። ጌምያይ ርኢስ እግል ኤርትርዪን ስካን ጁባ ወድዋራ ሰሚናር ወዳ። ዮም ሳልሳይ አምዕሉ ለአተላላ ጂሮ ዲ ኢታልያ ኤርትሪ ብንያም ግርማይ ራብዓይ ፈግራ። ሸባብ ዲብ ወሰቆት ወክታበት ታሪክ አማን እግል ልክደሞ ሊካት ቀደመት። ዐውል ነብራ እብ ደረጀት እዲና ትቀለ ክምሰል ህሌት እድንይት መነዘመት አሸረት። እት ድዋራት ስዌዝ ካናል እበ ገብአ ህጁም እርሃብ አንፋር ዴሽ ምስር ቀተለው። ቅብለት ኮርያ ጀርቤ ሚሳይል ባሊስቲክ ክምሰል ወዴት ግብለት ኮርያ አተመረት። ሓይሳም መተቅብለትና አክባር እብ ዓመት እትላ ተማም ህሌና። ምስላ ታርፍ።